ເຊົ້າໃນຊ່ວງທີສອງนะคะ เรามาติดตามสถานการณ์ชายแดนไทยกัมพูชากันหน่อยค่ะ มีความคืบหน้าล่าสุดในช่วงเวลาประมาณ 7 นาฬิกาของเช้าวันนี้นะคะ มีกรณีของฝ่ายกัมพูชาค่ะ ใช้ทั้งอาวุธปืนเล็กและอาวุธวิถีโค้งยิงเข้ามา ล่าสุดนี้มีกำลังพลเสียชีวิตหนึ่งนายนะคะ รวมถึงบาดเจ็บอีกสี่นาย นายกรัฐมนตรีวันนี้ยกเลิกภารกิจในการลงพื้นที่ชายแดนไทยกัมพูชาก่อนนะคะ เรียกถกความมั่นคงนะคะ ประชุมกันด่วนในเวลา 9 นาฬิกาค่ะ จากสถานการณ์การปะทะกันที่บริเวณชายแดนไทยกัมพูชาต่อเนื่องตั้งแต่เมื่อวานนี้ 7 ธันวาคม 2568 ซึ่งทหารฝ่ายกัมพูชาได้โจมตีเข้ามาก่อนในพื้นที่ภูผาเหล็ก พลานหินแปดก้อน อำเภอกันทรลักษณ์ จังหวัดศรีสะเกษ ล่าสุดในวันนี้ 8 ธันวาคม พลตรีวินไทย สุวารี โฆษกกองทัพบกเปิดเผยค่ะว่า ตั้งแต่ช่วงเช้ามืดที่ผ่านมาได้มีการปะทะกันในพื้ນທີ່ຊ່ອງອານມ້າ ອຳເພີນ້ຳຍືນ ເຮົາກໍໄມ່ປ່ອຍເລື່ອງຂອງສະຖານະການໄທກຳພູຊາ ເລີ່ມຕຶງຄຽດຕັ້ງແຕ່ເມື່ອຄືນທີ່ຜ່ານມາ ຂະນະທີ່ຊ່ວງເຊົ້າມີການຍິງປະທະ ຕາມທີ່ບ່າວເຈັບໄດ້ຮູ້ ເສຍຊີວິດໜຶ່ງ ບາດເຈັບສາຫັດສີ່ຄົນ ໄດ້ຮູ້ຕັ້ງແຕ່ຕອນເພນຫັ້ນແຫຼະ ໄດ້ເບິ່ງຂ່າວ ແຕ່ກະບ່າວເຈັບກະກຳລັງຖ່າຍຄລິບຢູ່ພີ່ນ້ອງເນາະ ໄປເອົາເງິນຢູ່ທ່າແຕງ ແລ້ວກະມາຫານ້ອງບອງ ກະເລີຍຄ່ຳມືດພີ່ນ້ອງເນາະ. ຕອນນີ້ບ່າວເຈັບກະເດີນທາງມາຮອດບ້ານເປັນທີ່ຮຽບຮ້ອຍນະພີ່ນ້ອງເນາະ ກະມາເບິ່ງຂ່າວຕໍ່ອີກພີ່ນ້ອງ. ສະບາຍດີນ້ອງເດີມ. ມື້ອື່ນວ່າງບໍ່? ຊິຊວນໄປຖ່າຍຄລິບ ໄປຖ່າຍຄລິບນຳກັນ. ນີ້ ເສັດຮຽບຮ້ອຍພີ່ນ້ອງ. ໃນຊ່ວງທີສອງนะคะ เรามาติดตามสถานการณ์ชายแดນໄທกัมพูชากันหน่อยค่ะ มีความคืบหน้าล่าสุดในช่วงเวลาประมาณ 7 นาฬิกาของเช้าวันนี้นะคะ มีกรณีของฝ่ายกัมพูชาค่ะ ใช้ทั้งอาวุธปืนเล็กและอาวุธวิถีโค้งยิงเข้ามา ล่าสุดนี้มีกำลังพลเสียชีวิตหนึ่งนายนะคะ รวมถึงบาดเจ็บอีกสี่นาย นายกรัฐมนตรีวันนี้ยกเลิกภารกิจในการลງພື້ນທີ່ຊາຍແດນໄທກັມພູຊາກ່ອນนะคะ เรียกถกความมั่นคงนะคะ ประชุมกันด่วนในเวลา 9 นาฬิกาค่ะ ຈາກສະຖານະການການປະທະກັນທີ່ບໍລິເວນຊາຍແດນໄທກັມພູຊາຕໍ່ເນື່ອງຕັ້ງແຕ່ເມື່ອວານນີ້ 7 ທັນວາຄົມ 2568 ຊຶ່ງທະຫານຝ່າຍກຳພູຊາໄດ້ໂຈມຕີເຂົ້າມາກ່ອນໃນພື້ນທີ່ພູຜາເຫຼັກ ພະລານຫີນແປດກ້ອນ ອຳເພີກັນທະລະລັກ ຈັງຫວັດສີສະເກດ. ລ່າສຸດໃນວັນນີ້ 8 ທັນວາຄົມ ພົນຕີ ວິນໄທ ສຸວາຣີ ໂຄສົກກອງທັບບົກ ເປີດເຜີຍຄ່ະວ່າ ຕັ້ງແຕ່ຊ່ວງເຊົ້າມືດທີ່ຜ່ານມາ ໄດ້ມີການປະທະກັນໃນພື້ນທີ່ຊ່ອງອານມ້າ ອຳເພີນ້ຳຢືນ ເຮົາກໍໄມ່ປ່ອຍເລື່ອງຂອງສະຖານະການໄທກຳພູຊາ ເລີ່ມຕຶງຄຽດຕັ້ງແຕ່ເມື່ອຄືນທີ່ຜ່ານມາ ຂະນະທີ່ຊ່ວງເຊົ້າມີການຍິງປະທະກັນຫຼາຍຈຸດຫຼາຍພື້ນທີ່นะครับ ຈົນເຖິງຂະນະນີ້ໃນພື້ນທີ່ສະແກ້ວກໍມີການຍິງປະທະກັນ ແຕ່ໄລ່ລຽງໄປ ຄຸນຜູ້ຊົມຄັບ ໄປທີ່ຊ່ອງອານມ້າກ່ອນ ມີການຍິງປະທະກັນຕັ້ງແຕ່ຈຸດເລີ່ມຕົ້ນເມື່ອເຊົ້າທີ່ຜ່ານມາຄັບ. ກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນພີ່ນ້ອງເນາະ ບໍ່ວ່າຢູ່ໃນລາວ ໄທ ຫຼືວ່າຕ່າງປະເທດເນາະ ກະຍິນດີຕ້ອນຮັບເຂົ້າສູ່ຊ່ອງບ່າວເຈັບ Channel ຄືເກົ່າພີ່ນ້ອງເນາະ. ພໍດີບ່າວເຈັບກະໄດ້ເຫັນຂ່າວເນາະ ທາງຝັ່ງໄທພີ່ນ້ອງເນາະ ຈັ່ງໃດກະເປັນກຳລັງໃຈໃຫ້ເດີ ທາງພີ່ນ້ອງທາງປະເທດໄທເຮົາພີ່ນ້ອງເນາະ ເປັນກຳລັງໃຈໃຫ້. ບໍ່ຮູ້ວ່າຊິເຮັດແນວໃດ ຟັງຂ່າວ ໂອ້ ເສຍຊີວິດ ຕາມທີ່ບ່າວເຈັບໄດ້ຮູ້ ເສຍຊີວິດໜຶ່ງ ບາດເຈັບສາຫັດສີ່ຄົນ ໄດ້ຮູ້ຕັ້ງແຕ່ຕອນເພນຫັ້ນແຫຼະ ໄດ້ເບິ່ງຂ່າວ ແຕ່ກະບ່າວເຈັບກະກຳລັງຖ່າຍຄລິບຢູ່ພີ່ນ້ອງເນາະ ໄປເອົາເງິນຢູ່ທ່າແຕງ ແລ້ວກະມາຫານ້ອງບອງ ກະເລີຍຄ່ຳມືດພີ່ນ້ອງເນາະ. ຕອນນີ້ບ່າວເຈັບກໍເດີນທາງມາຮອດບ້ານເປັນທີ່ຮຽບຮ້ອຍນະພີ່ນ້ອງເນາະ, ກໍມາເບິ່ງຂ່າວຕໍ່ອີກພີ່ນ້ອງ. ເປັນຈັ່ງໃດກໍຝາກເປັນກຳລັງໃຈໃຫ້ພີ່ນ້ອງເນາະ. ເປັນຈັ່ງໃດກໍສູ້ໆເດີພີ່ນ້ອງ ທາງຝັ່ງໄທພີ່ນ້ອງນະ. ເສຍຊີວິດໜຶ່ງທ່ານ ບາດເຈັບສີ່ຄົນເນາະ. ບໍ່ຮູ້ວ່າຕອນນີ້ເປັນແນວໃດພີ່ນ້ອງເນາະ, ບ່າວເຈັບກໍບໍ່ຮູ້ລາຍລະອຽດພີ່ນ້ອງເນາະ. ມີແຕ່ວ່າຊິມາໃຫ້ກຳລັງໃຈໃຫ້ພີ່ນ້ອງທາງຝັ່ງໄທເນາະ ໃຫ້ຫຼຸດພົ້ນຈາກແນວລະເບີດຕຸ້ມຕ່ຳຕຸ້ມຕ່ຳເລີຍພີ່ນ້ອງ. ປ້າ ເຕັມເລີຍ ສຽງປືນ. คุณผู้ชมได้ยินเสียงไหมครับ เสียงเนี่ยจะเป็นหลัກฐานสำคัญนะครับ เพราะว่าเมื่อช่วงเช้าที่ผ่านมา ປຸ້ງປັງ ພີ່ນ້ອງເອີຍ ສຽງນີ້ ນີ້ພີ່ນ້ອງເບິ່ງ ຊິເປີດໃຫ້ຟັງ. ພູຜາເຫຼັກເລີ່ມແລ້ວ, ທະຫານໄທເສຍຊີວິດໜຶ່ງນາຍ, ບາດເຈັບສາຫັດສີ່ນາຍ. ໂດຍ ຕໍ່ພີ່ນ້ອງເນາະ ເພາະວ່າເມື່ອກີ້ກໍນ້ອງຊາຍມາຫາພີ່ນ້ອງເນາະ. ຈັກຊິເວົ້າຊິວ່າເລີຍພີ່ນ້ອງເອີຍນະ, ບ່າວເຈັບກໍໃຫ້ກຳລັງໃຈບໍ່ເປັນນະ. ກະມີແຕ່ຝາກກຳລັງໃຈເທົ່າພີ່ນ້ອງຈາກຝັ່ງໄທພີ່ນ້ອງເນາະ. ໂອເຄ ກໍປະມານນີ້ພໍ່ແມ່ພີ່ນ້ອງເນາະ, ບ່າວເຈັບກໍບໍ່ຮູ້ຊິເວົ້າຫຍັງຫຼາຍນະ ເພາະວ່າໄດ້ເບິ່ງຂ່າວ ໂອ້ ມີແຕ່ໃຫ້ກຳລັງໃຈເທົ່ານັ້ນແຫຼະພີ່ນ້ອງເອີຍ. ບໍ່ຮູ້ວ່າຊິເອົາຫຍັງໃຫ້ ອັນນີ້ນັ້ນກະບໍ່ມີ ບ່າວເຈັບນີ້ ມີແຕ່ວ່າຊິສົ່ງກຳລັງໃຈໃຫ້ນະ ເປັນສ່ວນໜຶ່ງ ຫຼືວ່າກະບອກສຽງໜຶ່ງນະ ສົ່ງກຳລັງໃຈໃຫ້ພີ່ນ້ອງຝັ່ງໄທພີ່ນ້ອງນະ. ເພາະວ່າທາງ FC ບ່າວເຈັບຫຼາຍໆຄົນ ມີແຕ່ວ່າ ມີແຕ່ FC ຈາກຝັ່ງໄທພີ່ນ້ອງນະ. ທາງຂະເໝນກໍບໍ່ຄ່ອຍມີພີ່ນ້ອງນະ ເປັນຫ່ວງຢູ່ພີ່ນ້ອງ. ໂອເຄ ປະມານນີ້ພີ່ນ້ອງເນາະ ກະບໍ່ມີຫຍັງຫຼາຍ ແຕ່ວ່າອັດຄລິບແລ້ວກະສົ່ງກຳລັງໃຈໃຫ້ພີ່ນ້ອງ. ແລ້ວກະບ່າວເຈັບກະຊິມາເວົ້າເລື່ອງກ່ຽວກັບນ້ອງເດີມພີ່ນ້ອງເນາະ. ເພາະວ່າບ່າວເຈັບກະໄດ້ໄປຫານ້ອງເດີມ ເອົາເງິນໄປໃຫ້ນ້ອງເດີມປະມານລ້ານປາຍນິດໆ ພີ່ນ້ອງເນາະ ເງິນເດືອນ. ແຕ່ວ່າໄດ້ຍິນນ້ອງເພິ່ນວ່າຊິຍົກເລີກເຮັດຊ່ອງຢູທູບນະ ຊິເຊົາຖ່າຍຄລິບພີ່ນ້ອງເນາະ. ແຕ່ວ່າບ່າວເຈັບກະເວົ້າໃນຄລິບ ແລ້ວກະຫຼັງກ້ອງ ໜ້າກ້ອງ ເອົາຊັ້ນຊະ ກະໄດ້ເວົ້າ ເຮົາກໍປຸກຈິດໃຈນ້ອງເພິ່ນໃຫ້ມີກຳລັງໃຈນະ. ເຮົາກໍວ່າເຮັດຄລິບນີ້ກໍບໍ່ໄດ້ງ່າຍ ແຕ່ວ່າມັນກໍງ່າຍ ກໍຄືນ້ອງເດີມນະ ເຮົາພະຍາຍາມອະທິບາຍວ່າມັນງ່າຍ ງ່າຍບ່ອນໃດ ກໍຄືນ້ອງຊິບໍ່ໄດ້ເດີນທາງ ຕົວຢ່າງວ່າ ໜຶ້ງເຂົ້າເຮົາກໍຖ່າຍໄດ້ ໄປຕັກນ້ຳເຮົາກໍຖ່າຍໄດ້ ເຮັດວຽກຖ່າຍໄດ້ ກິນເຂົ້າຖ່າຍໄດ້ ທຸກສິ່ງທຸກຢ່າງທີ່ນ້ອງເຮັດນີ້ ມັນຖ່າຍໄດ້ເບິດນ້ອງ. ຕົວຢ່າງວ່າໄປວຽກ ກ່ອນໄປວຽກກໍຈັບກ້ອງແບບນີ້ ຈັບກ້ອງ ສະບາຍດີ ກໍໄປ ໄປແລ້ວຮອດວຽກແລ້ວກໍເວົ້າໜ້ອຍໜຶ່ງ ພໍດີເວົ້າໜ້ອຍໜຶ່ງ ແລ້ວກໍຄັນຢາກເຮັດວຽກກໍຢຸດ ຢຸດແລ້ວກໍກ່ອນຊິເລີກກໍຈັບອີກ ຫຼືວ່າຕອນເຮົາເມື່ອຍນະ ເຮົາຢາກພັກຜ່ອນ ຢາກດື່ມນ້ຳອີ່ຫຍັງ ເຮົາກໍຈັບຖ່າຍໜ້ອຍໜຶ່ງແລ້ວກໍແລ້ວນະ. ໜ້າຊິໄດ້ປະມານ 10 ປາຍ 15 ນາທີກໍໂອເຄແລ້ວ ແຕ່ກວ່າບໍ່ໄດ້ລົງອີ່ຫຍັງຫັ້ນນະ. ແມ່ນຢູ່ ຕອນນີ້ແບບວ່າເງິນມັນບໍ່ຫຼາຍ ແຕ່ວ່າຖ້ານ້ອງຫັ້ນຮູ້ຈັກແບ່ງເວລາຕອນວ່າງຫັ້ນນະ ກໍມາຖ່າຍ ຖ່າຍແລ້ວກໍລົງ ຖ່າຍແລ້ວກໍລົງນະ ປະມານນັ້ນ. ເຮົາກໍພະຍາຍາມເວົ້າຢູ່ ແລ້ວກໍບາງທີມື້ໜ້າກໍຊິຊວນນ້ອງເພິ່ນໄປຖ່າຍຄລິບນຳກັນ ແລ້ວກໍວາງແຜນກັບນ້ອງຫັ້ນນະ ຕົວຢ່າງວ່ານ້ອງວ່າງ ບໍ່ມີຫຍັງຊິຖ່າຍ ກໍມາຫາທີມງານໄດ້ ມາຖ່າຍຫັ້ນນະ ຖ່າຍຜູ້ນີ້ຜູ້ນັ້ນຫັ້ນນະ. ບາງທີກໍບ່າວເຈັບກໍຊິຊວນນ້ອງເພິ່ນໄປ ຖ້ານ້ອງເພິ່ນໄປນຳກັນນະ ເຮົາກໍຊິລອງຊວນເບິ່ງ ຊິລອງຊວນແຕ່ມື້ອື່ນແຫຼະ ຊິທັກຫາ ບອກຈັກໜ້ອຍຊິທັກຫາກໍໄດ້. ເອົາ ທັກຫາຕອນນີ້ເລີຍພີ່ນ້ອງ ມື້ອື່ນໄປບໍ່ ໄປນຳກັນ. ຊິລອງທັກຫານ້ອງເພິ່ນກ່ອນ. ສັນຍານບໍ່ຄ່ອຍດີພີ່ນ້ອງເອີຍ ບໍ່ດີ ຫາຍແວັບສັນຍານ ມີແຕ່ຊິແຊັດໄວ້ກ່ອນພີ່ນ້ອງເນາະ. ສະບາຍດີນ້ອງເດີມ. ມື້ອື່ນວ່າງບໍ່? ຊິຊວນໄປຖ່າຍຄລິບ ໄປຖ່າຍຄລິບນຳກັນ. ນີ້ ເສັດລຽບຮ້ອຍພີ່ນ້ອງ. ເຮົາກໍຍັງງົງຢູ່ ນ້ອງເດີມ ຮູ້ສຶກວ່າໄປເຫັນນ້ອງ ຮູ້ສຶກວ່າເສົ້າໆ ບັດຖາມນະ ຖາມຫຼັງກ້ອງ ນ້ອງເປັນຫຍັງ ວ່າເປັນຫຍັງຄືເສົ້າໆ ນ້ອງກໍວ່າບໍ່ມີຫຍັງ. ແຕ່ບັດເນາະ ບັດຖ່າຍຄລິບຮູ້ສຶກວ່າເສົ້າຫັ້ນນະ ແລ້ວກະເຮົາບໍ່ຢາກໃຫ້ FC ຫຼາຍໆຄົນເຂົ້າໃຈຜິດວ່າແມ່ນຍ້ອນບ່າວເຈັບບໍ່ ຫຼືວ່າແນວໃດນະ. ເຮົາກໍເລີຍຖາມນ້ອງ ຖາມໄປຖາມມາກໍບໍ່ມີຫຍັງ ນ້ອງເພິ່ນວ່າ ແຕ່ບໍ່ຄ່ອຍມີເວລາໄປຖ່າຍຄລິບວ່າຊັ້ນ ນ້ອງເພິ່ນວ່ານະ. ກໍປະມານນັ້ນພີ່ນ້ອງນະ ກໍບໍ່ມີຫຍັງຫຼາຍນະ ແຕ່ວ່າມື້ອື່ນຖ້າເບິ່ງນຳກັນ. ຖ້າເບິ່ງພີ່ນ້ອງເນາະ ນ້ອງເດີມເພິ່ນຊິຕອບແນວໃດ ມື້ອື່ນຊິໄດ້ໄປນຳກັນຫຼືບໍ່ພີ່ນ້ອງເນາະ. ແຕ່ວ່າມື້ນັ້ນກໍໂຄດເສຍດາຍເລີຍພີ່ນ້ອງເນາະ ມື້ທີ່ບ່າວຕູນ ບ່າວເຈັບ ບ່າວຝົນ ແລ້ວກໍນ້ອງບອງໄປທ່ຽວ ແຕ່ວ່າບໍ່ມີນ້ອງເດີມພີ່ນ້ອງເນາະ ເພາະວ່າບ່າວຕູນກັບບ່າວຝົນຊວນນີ້ ເຮົາບໍ່ພ້ອມ ຫຼືວ່າເຮົາບໍ່ຮູ້ຫັ້ນນະ ບໍ່ຮູ້ລ່ວງໜ້ານະ. ບັດຮອດລະ ບ່າວຝົນວ່າ ບ່າວເຈັບໄປບໍ່ ໄປໃສ ກັບບ່າວຕູນນະ. ບ່າວຕູນກໍທັກມາ ໄປບໍ່ ເຮົາກໍວ່າ ໄປໃສ ໄປຈຳປາສັກນະ ໄປທ່ຽວ ແຕ່ບໍ່ໄດ້ບອກວ່າໄປຊື້ຕູ້ຊັກຜ້າ ບໍ່ໄດ້ບອກເລີຍ. ແຕ່ວ່າເຮົາກໍວ່າ ເອົ້າ ໄປກໍໄປ ແຕ່ວ່າເຮົາບໍ່ມີເງິນ ເຮົາວ່າຈັ່ງຊີ້ ເຮົາບໍ່ມີເງິນເດີ ແຕ່ວ່ານ້ຳມູກນ້ຳມັນໃຫ້ບ່າວຝົນກັບບ່າວຕູນອອກເດີ ແຕ່ວ່າເຮົາຊິໄປນຳ ປະມານນັ້ນພີ່ນ້ອງ. ກໍເລີຍໄປ ໃນເມື່ອໄປ ພໍດີເຮົາກໍຊິກັບມາ ກັບມາກໍມີແຜນອີກ ເພາະວ່າມື້ອື່ນກໍບຸນຊ່ວງເຮືອອີກພີ່ນ້ອງເນາະ. ກໍເລີຍວ່າຊິນັດນ້ອງເດີມ ຈຸນ້ອງໆໄປຫັ້ນແຫຼະ ໄປຕໍ່ ແຕ່ວ່າບັງເອີນວ່າກາງຄືນ ພໍ່ບ່າວຝົນໂທມາວ່າ ໝູ່ຂອງພໍ່ບ່າວຝົນນີ້ເສຍຊີວິດນີ້. ແຕ່ວ່າພໍ່ບ່າວຝົນນີ້ຢາກໄປແຕ່ເຊົ້າໆຫັ້ນແຫຼະ ແຕ່ວ່າທາງທີມງານເຮົາວ່າຊິເມືອ ແຕ່ວ່າກໍໃນໂອກາດ ໃນເວລານັ້ນມັນເດິກແດ່ນະພີ່ນ້ອງນະ ເພາະວ່າທາງບ່າວຝົນກໍເຈັບຫົວໜ້ອຍໜຶ່ງພີ່ນ້ອງນະ ທາງນ້ອງບອງກໍວິນນີ້ແຫຼະ ວິນຫົວພີ່ນ້ອງນະ ກໍເລີຍບໍ່ໄດ້ເມືອ. ພໍ່ເພິ່ນວ່າກໍບໍ່ເປັນຫຍັງ ເມືອມື້ອື່ນຕອນເຊົ້າກໍໄດ້ ພໍ່ເພິ່ນວ່ານະ. ເຮົາກໍເລີຍບໍ່ມີລົດຊິໄປຕໍ່ ບັດນີ້ຍົກເລີກເບິດ ທຣິບທັງໝົດນີ້ວ່າຊິໄປທ່ຽວນີ້ຍົກເລີກເບິດ ກໍເລີຍບໍ່ໄດ້ໄປ ບໍ່ໄດ້ພານ້ອງໆໄປ. ແຕ່ວ່າໂອກາດໜ້າເນາະ ຕົວຢ່າງວ່າວ່າງວຽກນີ້ ມີແຜນແລ້ວ ມີແຜນວ່າຊິໄປທ່ຽວ ສ່ວນນ້ອງເດີມ ນ້ອງບອງນີ້ແຫຼະ ໄປນຳກັນເນາະ. ມີເງິນມີຄຳກ່ອນ ທີມງານວ່ານີ້ ເງິນເດືອນອອກຈັ່ງວ່າກັນນະ. ມີແຜນແລ້ວ ເຮົາຊິພາຈຸນ້ອງໆເພິ່ນໄປທ່ຽວ ແຕ່ບໍ່ຮູ້ວ່າເຮົາຊິໄປທ່ຽວໃສເນາະ. ຢ້ານວ່າບັດໄປທ່ຽວແລ້ວ ຄຳວ່າໄປທ່ຽວ ພີ່ນ້ອງໃຫ້ເຂົ້າໃຈວ່າ ເຮົາອອກມາແຕ່ນີ້ 6 ຫຼືວ່າ 8 ໂມງ 9 ໂມງແລ້ວ ບັດເຮົາໄປທ່ຽວຈັ່ງນັ້ນກໍມືດຄ່ຳອີກ ຢ້ານວ່າເຮົາໄປຄ້າງຄືນນັ້ນ ມັນບໍ່ງາມອີກ FC ເບິ່ງຫັ້ນນະ. ມັນກໍ ຖ້າເຮົາໄປກິນແລ້ວກໍກັບບາດດຽວ ມັນກໍບໍ່ມ່ວນພີ່ນ້ອງເນາະ. ເພາະວ່າຖ້າທ່ຽວແຖວບ້ານເຮົານີ້ ກໍໂອເຄ ທ່ຽວໄດ້ ແຕ່ວ່າມັນບໍ່ມີແບບບໍ່ມີແນວຊິໄປນະ ມັນບໍ່ມ່ວນນະ ແຖວບ້ານເຮົາມັນບໍ່ມີໝ່ອງໄປວ່າຊັ້ນຊະ. ຄັນເຮົາໄປແບບໃກ້ໆ ຢ້ານມັນມືດຄ່ຳອີກພີ່ນ້ອງ ແບບນັ້ນ. ບາງຄົນກໍເມົາລົດອີກ ແຕ່ວ່າບ່າວຈິບນີ້ສະບາຍເລີຍ ຄັນວ່າເລື່ອງລົດນີ້ບໍ່ເມົາເນາະ ບໍ່ຄືນ້ອງດຽດ ຜູ້ທີ່ເຄີຍໄປນຳເຮົານະ ແຕ່ກ່ອນກັບບ່າວຈິບ ແຕ່ກ່ອນຄືກໍລືມອີ່ຫຍັງ. ມາບັດນີ້ໄດ້ຮ່ວມງານກັບບ່າວຝົນ ບັດໄປນຳບ່າວຝົນນີ້ໄປບໍ່ໄດ້ບັດນີ້. ຕົວຢ່າງຄ່ຳຄືນນີ້ລາວຂີ່ລົດບໍ່ໄດ້ ຂີ່ຫຼັກໜຶ່ງເມົາແລ້ວ ໄປຂີ່ຢູ່ນອກກໍ ໂອ້ ອີ່ຕົນນີ້ກໍເລີຍບໍ່ໄດ້ໄປ ຮອດປັດຈຸບັນນີ້ນ້ອງເພິ່ນບໍ່ໄດ້ໄປເລີຍ. ວ່າຊິຊວນນ້ອງເພິ່ນໄປອີກ ແຕ່ວ່ານ້ອງເພິ່ນວ່າ ໂອ້ ຄັນຂີ່ລົດຈັກເພິ່ນວ່າຊິໄປ ຄັນຂີ່ລົດໃຫຍ່ນີ້ບໍ່ໄປ ເພິ່ນວ່າແບບນັ້ນ. ເຮົາກໍ ໂອ້ ແບບມື້ບໍ່ໄປມື້ໄປມັນກໍບໍ່ຄັກປານໃດນະ. ແຕ່ວ່າມື້ໃດແບບວ່າທີມງານບໍ່ໄປ ຫຼືວ່າບໍ່ກ້າໄປ ເຮົາຊິຊວນນ້ອງເພິ່ນອີກ ເພິ່ນໄປ. ບາງມື້ຊື່ ຄັນມີລົດໃຫຍ່ໄປກັບບ່າວຝົນກໍໄປໄກໆແດ່ ກໍນ້ອງເພິ່ນໜ້າຊິບໍ່ໄດ້ໄປແບບນັ້ນ. ແຕ່ວ່າການທ່ອງທ່ຽວເນາະ ກະມີແຜນແລ້ວຊິພານ້ອງເດີມໄປ ພີ່ນ້ອງເນາະ. ປະມານນັ້ນພໍ່ແມ່ພີ່ນ້ອງເນາະ. ບ່າວຈິບກະບໍ່ມີຫຍັງຫຼາຍນະ ກະຊິມາຕອບກ່ຽວກັບບ່າວຕູນກັບນ້ອງບອງນະ. ມີ FC ຫຼາຍໆຄົນ ແບບວ່າເຮົາໄປຖ່າຍຄລິບນ້ອງບອງ ແບບວ່າບາງຄົນຍັງບໍ່ເຂົ້າໃຈ ຫຼືວ່າຈັ່ງໃດພີ່ນ້ອງເນາະ ທັງໆທີ່ຮູ້ຫັ້ນນະ ວ່ານ້ອງບອງກັບບ່າວຕູນນັ້ນມັນເປັນແຟນກັນຈົນຊິເອົາກັນຫັ້ນນະ ຍັງໄປຄິດຢູ່ບ່າວຈິບແບບນີ້ແບບນັ້ນຫັ້ນນະ. ທັງໆທີ່ແບບວ່າ ຕົວຢ່າງວ່ານ້ອງບອງບໍ່ມີແຟນຫັ້ນນະ ນ້ອງບອງບໍ່ມີໂສດສະໜິດ ນ້ອງບອງຍັງບໍ່ມັກຫັ້ນນະ ຄິດເອົາ. ຂະຍ້ອນແບບມີບ່າວຕູນໃນນັ້ນແຮງຍາກພີ່ນ້ອງ. ເຮົາຍັງພະຍາຍາມວ່າມັນບໍ່ເປັນຫຍັງເລີຍນະ ເຮົາບໍ່ຄິດອີ່ຫຍັງກັບນ້ອງ ແຕ່ວ່າມີບາງຄຳທີ່ເຮົາຫຍອກ ເຮົາແບບບໍ່ໄດ້ຄິດອີ່ຫຍັງຫັ້ນນະພີ່ນ້ອງ. ແບບຄ້າຍໆຄືເຮົາຄວາມຮູ້ບໍ່ເທົ່າເຖິງການຫັ້ນນະ ຢາກເວົ້າອີ່ຫຍັງກໍເວົ້ານະ ແຕ່ເຮົາບໍ່ຮູ້ວ່າຄົນເບິ່ງເຂົ້າໃຈຜິດແບບໃດແບບໃດນະ. ກໍຄືມື້ນີ້ຫັ້ນແຫຼະ ເຮົາກະ ເຮົາຖາມຫັ້ນນະ ຢາກ ຄລິບທີ່ບ່າວຈິບໄດ້ລົງໄປນະ ຕອນມອບເງິນໃຫ້ທີມງານ ບ່າວຝົນ ບ່າວຕູນ ບ່າວໂກ້ນະ ເຮົາບໍ່ຮູ້ຈັກຊິຖາມຫຍັງ ເຮົາກໍເລີຍຖາມແບບແນວໃດ ເຮົາຄິດອອກເຮົາກໍຖາມ ເຮົາຄິດວ່າມັນຊິບໍ່ຜິດຫັ້ນນະ. ແຕ່ວ່າຕັ້ງໃຈເຮັດໃຫ້ແບບນີ້ແບບນັ້ນ ບໍ່ໄດ້ເຈດຕະນາຫຍັງເລີຍພີ່ນ້ອງເອີຍ. ປະມານນັ້ນພໍ່ພີ່ນ້ອງ ຖ້າຜິດພາດປະການໃດກໍຕ້ອງຂໍໂທດຂໍອະໄພຫຼາຍໆ. ເຮົາກໍບໍ່ຮູ້ວ່າອັນໃດທີ່ເຮົາເວົ້າຜິດ ເຮົາຮູ້ສຶກວ່າເຮົາເວົ້າອີ່ຫຍັງນີ້ກັບໝູ່ຄູ່ນີ້ຜິດສ່ຳໃດສ່ຳໜຶ່ງ ຮູ້ສຶກວ່າມັນບໍ່ຜິດຫັ້ນນະ ແບບນັ້ນນະ. ຄືບ່າວຝົນນີ້ ພວກເຮົາໄປນຳກັນຫັ້ນນະ ເວລາບ່າວຝົນເວົ້າອີ່ຫຍັງເຮົາກໍບໍ່ຖື ເວລາເຮົາເວົ້າອີ່ຫຍັງກໍບໍ່ເປັນຫຍັງ ຄືເຮົາເຄີຍເວົ້າເກະກະແບບນີ້ແບບນັ້ນຫັ້ນນະ. ປະມານນັ້ນພໍ່ພີ່ນ້ອງເນາະ. ສຸດທ້າຍທ້າຍສຸດນີ້ກໍເປັນກຳລັງໃຈໃຫ້ພີ່ນ້ອງຈາກຝັ່ງໄທພີ່ນ້ອງເນາະ ທີ່ກຳລັງປະເຊີນຢູ່ ນະຕອນນີ້ເນາະ. ບໍ່ຮູ້ວ່າຕອນນີ້ຍັງບຶມບຳບຶມບຳຢູ່ ອັນນີ້ກໍບໍ່ຮູ້ ແຕ່ວ່າເບິ່ງຂ່າວນີ້ເຂົາໄລຟ໌ສົດກໍມີພີ່ນ້ອງເນາະ ໄລຟ໌ສົດກໍມີ. ແຕ່ວ່າທີ່ບ່າວຈິບເຫັນຂ່າວນີ້ 12 ຊົ່ວໂມງຜ່ານມາພີ່ນ້ອງເນາະ ມີທະຫານເສຍຊີວິດໜຶ່ງຄົນ ແລ້ວກໍບາດເຈັບສາຫັດອີກສີ່ຄົນ. ວ່າມັນດົນແລ້ວ 8 ຊົ່ວໂມງແລ້ວ ທີ່ບ່າວຈິບເບິ່ງຄລິບຫັ້ນນະພີ່ນ້ອງເນາະ. ໂອເຄພໍ່ພີ່ນ້ອງເນາະ ບ່າວຈິບກະເວົ້າຫຼາຍບໍ່ຄ່ອຍໄດ້ປານໃດພີ່ນ້ອງ. ຄັນຢູ່ຫຼາຍຄົນນີ້ເວົ້າຫຼາຍກວ່າໝູ່ອີກພີ່ນ້ອງ. ບັດຢູ່ຄົນດຽວດຽວນີ້ກໍບໍ່ຈັກຊິເວົ້າ ເພາະວ່າຕອນຢູ່ຫຼາຍຄົນນີ້ ຕອນໝູ່ເວົ້ານີ້ເຮົາກໍຄິດ ພໍດີໝູ່ເຊົາເຮົາກໍເວົ້າຕໍ່ແບບນັ້ນນະ. ບາງທີໝູ່ບໍ່ເຊົາເຮົາກໍເວົ້າສອດນີ້ແຫຼະ ປະມານນັ້ນ. ໂອເຄ ພໍ່ແມ່ພີ່ນ້ອງເນາະ ບ່າວເຈັບກໍຊິຈົບຄລິບກ່ອນເນາະ. ຈັ່ງໃດກໍຂອບບຸນຂອບຄຸນເນາະ ຜູ້ໃຫຍ່ໃຈບຸນທຸກທ່ານທີ່ເຂົ້າມາເບິ່ງມາຊົມຄລິບຂອງບ່າວເຈັບຕັ້ງແຕ່ຕົ້ນຈົນຈົບ ແລ້ວກໍບໍ່ຂ້າມໂຄສະນາເນາະ. ຈັ່ງໃດກໍຂໍໃຫ້ພໍ່ແມ່ພີ່ນ້ອງ ຫຼືວ່າ FC ໂດຍສະເພາະທະຫານທີ່ປະເຊີນຢູ່ເນາະ ຈົ່ງມີແຕ່ຄວາມສຸກ ຕະຫຼອດປອດໄພນະ. ຂໍໃຫ້ຢູ່ດີມີແຮງນະ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນນະ ສາທຸ. ໂອເຄ ບ່າວເຈັບກໍຊິຈົບຄລິບກ່ອນເນາະ ບ່າວເຈັບຊິເຂົ້າຫຼັບເຂົ້ານອນແລ້ວພີ່ນ້ອງເນາະ. ຝັນດີເບິດສູ່ຄູ່ສູ່ຄົນເນາະ ສະບາຍດີເດີ ບາຍບາຍພີ່ນ້ອງເດີ.